ณะเมีย3บาโดอากัน3บาโดဖြင့်ယုတ်တိမြန်တို့မညွတ်ကြွ၍ရှ िख ောဘူးဇောဖူးမျောမှန်လျော့ကရောလိုက်ကြအခြင်းတည်းဟုသောပူဇဝန္တတကေသာဃာရဝပနာမကောင်းမှုကုသိုလ်ကံစေရနာယနေ့ယခုကွယ်လွန်သူဖခင်ကြီးဥစုဤ6နှစ်ပြည့်အာရည်စုဤမှန်၍ဓမ္မရဝါစုကြောင်းတိုက်အတွင်သတင်းသုံးတော်မူကြကုန်သောစာချစာသင်တန်ဃာရောရှင်သူမြတ်တို့အားတန်ဃာဂုံကိုအာယုံပြု၍နေစွန်းအစရှိသောလူရန်ဘွယ်အားဖျားဖျားတို့ကိုသက္ကလူတန်းကြောင့်ဖြစ်သောဒါနကောင်းမှုကုသိုလ်ကံစေရနာသရဏဂုံ3ပါးနှင့်တကား5ပါးသောသီလတော်မြတ်တို့ကိုခံယူကျင့်သုံးဆောင်တည်လက်တန်းဖြစ်သောသီလကောင်းမှုကုသိုလ်ကံစေရနာဘွားများစေဘွားများလက်တန်းဖြစ်သောဘာဝနာမယပုံညကုသိုလ်ကံစေရနာဖျားဖျားတို့ကြောင့်မိမိတို့အလိုမရှိအပ်မတောင့်တအပ်သောနှိဋ္ဌဘေးဒဏ်ယမန်ခသိန်းတို့သည်ဘဝတိုင်းဘဝတိုင်းကင်းလွတ်ငြိမ်းချကုန်ပြီ၍မိမိတို့လိုလားအပ်တောင်းတအပ်နှစ်သက်အမြတ်တို့အပ်ပန်ဆင်အပ်သောလောကီစုဘောဓိစုကောင်းကျိုးချမ်းသာကြသည့်မင်္ဂလာဖျားဖျားတို့နှင့်ပြည့်စုံကြကုန်လျက်အဆုံးဘဝနောင်ကာလ၌ဘုရားပစ္စေကဗုဒ္ဓအစရှိသောအရိယာသူတော်စင်တို့စံဝင်ကိန်းအောင်ရာဖြစ်သောနိဗ္ဗာန်မဖူကိုရလွယ်ရောက်လွယ်မျက်မှောက်ပြုလွယ်နိုင်ကြသောသူတော်ကောင်းများဖြစ်ကြပါစေ။အဟံဗန္တိဒီတရဏေနာသဟပြင်းစသီလံဓမ္မယာစာမိအနုက္ခံကတဝါသီလံဒိဋ္ဌမေဗန္တိဒုတိယံပိအဟံဗန္တိဒီတရဏေနာသဟပြင်းစသီလံဓမ္မယာစာမိအနုက္ခံကတဝါသီလံဒိဋ္ဌမေဗန္တိတတိယံပိအဟံဗန္တိဒီတရဏေနာသဟပြင်းစသီလံဓမ္မယာစာမိအနုက္ခံကတဝါသီလံဒိဋ္ဌမေဗန္တိယမဟာဝရမိတံဝရိဌနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တဘုဒ္ဓံတရဏဂိသာမိဓမ္မံတရဏဂိသာမိသံဃံတရဏဂိသာမိဒုတိယံပိဘုဒ္ဓံတရဏဂိသာမိဒုတိယံပိဓမ္မံတရဏဂိသာမိဒုတိယံပိသံဃံတရဏဂိသာမိတတိယံပိဗုဒ္ဓံသရဏဂိသာမိတတိယံပိဓမ္မံသရဏဂိသာမိတတိယံပိသံဃံသရဏဂိသာမိသရဏဂမနံမဟာပရိဘုံနံဘာနာတိဘာတာဝိရမဏိသိက္ခာပရံသမာတိယာမိအဒိနာဒါနာဝိရမဏိသိက္ခာပရံသမာတိယာမိကာမေတုမိစ္ဆာစာရာဝိရမဏိသိက္ခာပရံသမာတိယာမိမုသာဝါဒာဝိရမဏိသိက္ခာပရံသမာတိယာမိဒုရမရယမစ္စပမဒါဌာနာဝိရမဏိသိက္ခာပရံသမာတိယာမိဣဒံမေပုံညာဣဒံမေသီလံ
Nibbana da Bisayo Hodu Abhamadi Natamadita. Tangata Dima Nibbanata Bisayo Hodu Tangaro Bong A Tangagongu Jimanywe Ludamba I Shimya Pya Ikamudi Dukha Kade Chonyin Yama Mianiban I Ya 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 jiao a kaung do a thao a pa phit ba si da shin mya phaya ta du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  Oh, oh, yeah. Ta do, ta do, ta do. Oh, oh, oh. Ta do, ta do, ta do. ကေရေစမချခင်တရားလေးနည်းနည်းနားကြအောင်နော်ကေဒီနေ့သာသနာတော်နေ့2521ခုနှစ်ကောဇာတက္ကရာ1381နေ့မှာဓမ္မဒရဝါဇုကျောင်းတိုက်သူလာရောက်ပြီးတော့ကျောင်းတိုက်မှာသတင်းသုံးညရဲ့စာချစာသင်တန်ဃာတော်ရှင်သူမြတ်ဘောင်းအားတန်ဃာကိုငိုရိမ်းပြီးတော့ နေဇွမ်းဆက်ကလူတန်းညရဲအလူရှင်မိသားစုများကမန္တလေးမြို့ချမ်းဤသာဇံမြို့နယ်80တလန်30တလန်ကြားမှာရှိကြတဲ့ဘဝတော်ဘာပြောင်းသွားကွယ်လွန်ပြီးဖြစ်တဲ့ဖခင်ကြီးဥစုရီ6နှစ်ပြည့်အားရည်စုပြီးတော့ဒကမာကြီးတော်ကြီးသာသမီမြေတစုတို့ကနေပြီးတော့ တန်ဃာတော်ရှင်သူမြတ်ပေါင်းအားတန်ဃာကုန်ကိုရည်မှန်းပြီးရည်စုကုသိုလ်ကောင်းမှုပြုတာတဲ့ဘာကုသိုလ်တယ်လဲရည်စုကုသိုလ်ကောင်းမှုတဲ့တို့သူတော်စင်မြတ်ဘဝခန္ဓာရကြတယ်အလုံးသောပုဂ္ဂိုလ်များဘယ်ပုဂ္ဂိုလ်ပဲဖြစ်ဖြစ်တနေ့ကြရင်တော့သေဆုံးရရတဲ့ပုဂ္ဂိုလ်ကြီးတယ်ပဲတဲ့ဘယ်ဘာသာပဲကိုယ်ွယ်ကိုယ်ွယ်ကဘာမှရှိတဲ့ဘာသာတရားတွေအလုံး
ဟိန္ဒူလည်းပဲသေတာပဲဗုဒ္ဓဘာသာလည်းပဲသေဆုံးတာပဲခရစ်ယာန်လည်းသေဆုံးကြတာအစ္စလာမ်လည်းသေဆုံးကြဂျူးလည်းသေဂျင်းလည်းသေအလုံးသောပုဂ္ဂိုလ်များကသေဆုံးကြရတဲ့ပုဂ္ဂိုလ်တွေကြီးလည်းပဲပေါ့အဲအဲ့လို့ဆိုတော့လောကမှာနေတဲ့အခိုက်တန်သေရမှာတိထားတဲ့ပုဂ္ဂိုလ်များဟာဘဝမှာနေကြတဲ့အခိုက်တန်သူရောကိုရောတန်မိုးရှိအောင်ဘဝကိုကြောဖြတ်ဖို့လိုတယ်ပေါ့ဘုန်းကြီးဘဝနဲ့နေလဲပဲလောကကြီးအတွက်ဘာသာအတွက်သာသနာအတွက်တက်နိုင်သမျှကောင်းအောင်နေထိုင်တတ်ဖို့လူသားဘဝနဲ့နေလဲပဲတက်နိုင်သမျှကောင်းအောင်နေထိုင်ဖို့တဲ့နောက်ဆုံးရောက်ရင်တော့တဖြည်းဖြည်းနဲ့အသက်တွေကြီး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 သွားပြီးတော့နောက်ဆုံးမှာတော့သေဆုံးကြတယ်တဲ့အဲ့လိုမျိုးသေဆုံးကြတဲ့နေရာမှာတဘာသာနဲ့တဘာသာခံယူမှုတွေမတူကြဘူးပေါ့နော်ဦးဇင်းတို့ဗုဒ္ဓဘာသာကတော့သူပဲတည်တည်ကိုပဲတည်တည်တဲ့လူတယောက်သေဆုံးတော့မယ်လို့ဆိုရင်နမိတ်၃မျိုးတည်းကတမျိုးမျိုးထင်တယ်တဲ့နမိတ်ဘယ်နှမျိုး၃မျိုးအဲ့ဒါဘာနမိတ်တွေလဲလို့ပြောရင်နံပါတ်၁ကကံနမိတ်တဲ့ဘာနမိတ်ကံနမိတ်ကံနမိတ်ဆိုတာကိုလှုပ်ထားတဲ့အလုတ်တွေကိုပြန်ပြီးတော့မြင်တာပေါ့ဥပမာကံဓမိတ်ကနှစ်မျိုးရှိတယ်ကောင်းတဲ့ကံဓမိတ်ဆိုရင်ကုသိုလ်တွေကိုမြင်ရမကောင်းတဲ့ကံဓမိတ်ဆိုရင်အကုသိုလ်မြင်ရကုသိုလ်အကုသိုလ်ပြန်ပြီးတော့ဒုသူတော်စင်များအာယုံရတာပေါ့နော်အဲအဲ့ဒါမျိုးအာယုံရပြီးတော့အဲ့ဒီတဲကနှစ်မျိုးတပြိုင်နက်တော့မဖြစ်နိုင်ဘူးကောင်းတဲ့အာယုံကိုရတဲ့ပုဂ္ဂိုလ်ကလည်းအဲ့ဒီကောင်းတဲ့အာယုံလေးနဲ့သေဆုံးသွားရင်သေချာပေါ့ကောင်းရမွန်ရရောက်သွားတယ်တဲ့အဲ့ဒီအချိန်မှာမကောင်းတဲ့အကုသိုလ်ကိုပြန်မြင်ရင်လည်းပဲအဲ့ဒီပုဂ္ဂိုလ်ကသေချာပေါ့မကောင်းတဲ့ပုံကိုရောက်တော့တာတဲ့အဲ့လိုဆိုတော့ကုသိုလ်ကံအကုသိုလ်ကံကိုပြန်ပြီးတော့မြင်တာကံဓမိတ်ကံဓမိတ်ကကြတော့အဲ့ဒီလုပ်ငန်းစဉ်တွေကိုလှုပ်တုံးကလုံးပုံကိုင်မုံတွေပါပြန်မြင်တာတဲ့ဥပမာအဖြစ်ကဲဆွန်းလောင်းတာပဲထားအဲ့ဒါမျိုးဆွန်းလောင်းနေဆိုလို့ရှင်ကုသိုလ်အဲ့ဒီကုသိုလ်လုံးတုံးကဆွန်းအဲချက်ပုံနေရောဘာဟင်းလေးတွေချက်တာဘဲခွက်လေးနဲ့ဘလူထဲတာအဲ့ဒါတွေပါပြန်မြင်တာကြတော့ကမ္မနမိတ်အကုသိုလ်လှုပ်ထားတာဆိုရင်လည်းပဲအကောင်ပလောင်တက်ထားရင်လည်းပဲအဲ့ဒီအကောင်ပလောင်ကိုတက်တုံးကပုံစံနေအတိုင်းပဲဒါကိုင်နာဒုတ်ကိုင်နာရိုက်လိုက်တာနှက်လိုက်တာသွေးတန်ရဲရဲကြတာအဲ့ဒါတွေပြန်ပြီးတော့မြင်တာအဲ့ဒါဆိုရင်ကမ္မနမိတ်တဲ့ဘာနမိတ်ကမ္မနမိတ်အဲ့ဒီနမိတ်သူကလည်းပဲဗျိုင်းတူးမဖြစ်ဘူးတမျိုးပဲသူကထင်တယ်တဲ့ကောင်းတာဆိုရင်လည်းပဲကောင်းတဲ့ကမ္မနမိတ်ဆိုရင်လည်းကောင်းတဲ့လုပ်ရက်တွေအကုန်ပြန်မြင်ပြီးတော့အဲ့ဒီအတိုင်းလေးသိဆုံးသွားရင်တော့သေးကြတယ်အဲ့ဒီပုဂ္ဂိုလ်ကကောင်းရမွန်ရရောက်တော့တာပဲတဲ့အဲမကောင်းတာတွေကိုလှုပ်တုံးကပုံနေပါပြန်မြင်ရင်တော့အဲအဲ့ဒီပုဂ္ဂိုလ်ရဲ့ဘဝကသေဆုံးသွားရင်မကောင်းတဲ့ပုံကိုသေချာပေါက်ရောက်တယ်အဲ့ဒါကြောင့်မို့ဘုရားဘာသာကလက်ခံထားတာကြတော့ကံထင်နေကမ္မနမိတ်ထင်နေဒါမှမဟုတ်ရင်ဂတိနမိတ်တဲ့ဂတိနမိတ်ဆိုတာသွားရမယ့်ဘုံဌာနအဲ့ဒီသွားရမယ့်ဘုံဌာနမျိုးကြတော့ဥပမာအားဖြင့်လူပြန်ဖြစ်မဲ့ပုဂ္ဂိုလ်ဆိုရင်ကိုယ်နဲ့နီးစပ်တဲ့ပုဂ္ဂိုလ်တွေပြန်မြင်နေတာမျိုးတို့လူအုပ်တွေထဲမှာကိုရောက်နေတာမျိုးတို့ပြန်မြင်တာမျိုးတို့အဲအဲ့ဒီပုံစံမျိုးဖြစ်နေရင်တော့သေချာပေါ့အဲ့ဒီပုဂ္ဂိုလ်ကလူပြန်ဖြစ်မဲ့ပုဂ္ဂိုလ်တခါတလေကြတော့လည်းပဲသေဆုံးကံဤလေးမှာနတ်ပြည်နတ်ရွာကနတ်ယထာတွေမြင်ရပြီးတော့ပြုံရွှင်ပြီးတော့နေတဲ့ပုဂ္ဂိုလ်လည်းရှိတယ်အဲ့ဒီပုဂ္ဂိုလ်မျိုးဆိုရင်သေချာပေါ့ကောင်းရမွန်ရကိုရောက်မဲ့ပုဂ္ဂိုလ်တဲ့တချို့ပုဂ္ဂိုလ်ကကြတော့သေဆုံးကံဒီမှာအော်ကြားဟစ်ကြတာတွေရှိရင်ငါ့ကိုနော်ခွေးနှက်ကြီးကနောက်ကလိုက်နေတယ်လို့ငါ့ကိုမိတဲ့ကိုတွန်းချနေတယ်လို့အဲ့ဒါမျိုးမြင်လို့အဲ့ဒါမျိုးအော်ရင်တော့နဗီးကပုဂ္ဂိုလ်ကသဘောပေါက်ရတော့မှာအဲ့ဒီပုဂ္ဂိုလ်ကသေချာပေါ့နော်ငရဲကြတော့မှာအဲအဲ့ဒါမျိုးဒုသူတော်စင်များသူပဲဖြစ်ဖြစ်ကိုပဲဖြစ်ဖြစ်နော်စုပေါင်းရင်နမိတ်၃မျိုးပေါ့ဘယ်နှမျိုး၃မျိုးကံရယ်ကမ္မနမိတ်ရယ်ဂတိနမိတ်ရယ်တဲ့အဲအဲ့ဒါမျိုးမြင်ပြီးတော့ဘဝတစ်ခု
ဘုရားဘာသာအရာကတော့ကြာကာလအင်တာဗယ်မရှိဘူးကြာကာလမရှိဘဲနဲ့နောက်ဘဝကိုတန်းပြီးတော့ဘဝတစ်ခုခုကိုရောက်သွားတာတဲ့အဲ့ဒီဘဝတစ်ခုခုဆိုတဲ့အပိုင်းမှာလဲဘုရားဘာသာက၅မျိုးလက်ခံတာတဲ့ဘယ်နှမျိုး၅မျိုးလက်ခံတာတာလူသေးရင်နတ်ဖြစ်နိုင်တယ်တဲ့ပြောကြည့်ပါလူသေးရင်နတ်ဖြစ်နိုင်တယ်အဲ့ဒီနတ်ပြည်နတ်ရွာကိုရောက်မဲ့ပုဂ္ဂိုလ်ဆိုရင် तू အ ਨੇ ဆုံးကုသိုလ်2မျိုးပါရတယ်တဲ့ကုသိုလ်2မျိုးပေါ့နော်အဲဒါနကုသိုလ်ပေးတာကန္နာစွန်ကြဲတာနော်လူတာတန်းတာကြွေးတာမွေးတာအဲ့ဒါမျိုးဒါနလှုပ်ထားတာမျိုးနောက်သီလကုသိုလ်ကိုကျင့်တရားကောင်းအောင်နေထားတာအဲ့ဒီကုသိုလ်2မျိုးရှိနေတဲ့ပုဂ္ဂိုလ်တွေဟာနတ်ပြည်နတ်ရွာကိုရောက်နိုင်တယ်တဲ့အဲ့ဒါကြောင့်မို့လူသေးရင်နတ်ဖြစ်နိုင်တယ်တဲ့ပြောကြည့်ပါလူသေးရင်နတ်ဖြစ်နိုင်တယ်နောက်နံပါတ်1ကကြတော့လူသေးရင်လူပြန်ဖြစ်နိုင်တယ်တဲ့ပါတယ်လေလူသေးရင်လူပြန်ဖြစ်နိုင်လူဘဝကနေသေဆုံးပြီးတော့ချို့ကလူပြန်ဖြစ်သွားကြတာအဲ့ဒီပုဂ္ဂိုလ်ကြတော့အရင်တိုင်းပြန်ရတာပေါ့လူဘဝကသေဆုံးပြီးတော့လူပြန်ပြီးတော့ဖြစ်သွားတာတဲ့အဲ့လိုမျိုးလူပြန်ဖြစ်ဖို့ဆိုရင်လေသူ့မှာရောကိုယ်မှာရောအ ਨੇ ဆုံးကုသိုလ်เนาะကောင်းမှုနှစ်မျိုးရှိမှဒါနကုသိုလ်သီလကုသိုလ်အ ਨੇ ဆုံးရှိမှကိုလူပြန်ဖြစ်တာတဲ့အဲ့ဒါကြောင့်မို့လောကလူဖြစ်ပေမဲ့နေခြင်းသလိုနေသွားမယ်ဆိုရင်တော့အဲ့ဒီပုဂ္ဂိုလ်ဟာအဲလူပြန်ဖြစ်ဖို့ရတော်တော်ကိုမလွယ်ဘူးပေါ့အဲအဲ့ဒါကြောင့်မို့လူသေးရင်နတ်ဖြစ်နိုင်တယ်လူသေးရင်လူပြန်ဖြစ်နိုင်တယ်နောက်လူသေးလို့ရှင်ရင်ငရဲကြနိုင်တယ်တို့သူတော်စင်များငရဲသားကလည်းပဲလူဘဝကနေသွားကြတာအဲငရဲပြည်ကိုကြာရတဲ့ပုဂ္ဂိုလ်ကြတော့ဘယ်လိုပုဂ္ဂိုလ်မျိုးကငရဲကြတယ်လဲလို့ပြောတော့ဒေါသအာကြီးသူများတဲ့ဘာအာကြီးသူများဒေါသအာကြီးသူများတို့သူတော်စင်များလောကမှာနေရင်ဒေါသကြီးသူကအမားတော်တော်များတယ်သူကရှူးရှူးရှဲရှဲဆိုတော့အဲသူ့ဘဝကတခုခုဖြစ်ပြီဆိုလို့ရှိရင်သိပြီးတော့စိတ်ခံစားမှုကလည်းမြန် emotion သိပြီးတော့မြန်လွန်းတာအဲ့ဒါမျိုးဖြစ်တဲ့အတွက်ကြောင့်မို့ဆုံးဖြတ်ချက်ချရင်လည်းဝုံငနဲ့ဆုံးဖြတ်ပြီးဒီလိုလုပ်မယ်ဒီလိုတုံ့ပြန်မယ်တန်းပြီးတော့ဖြစ်သွားကြအဲ့ဒါကြောင့်ဒေါသကြီးတဲ့သူကအကုသိုလ်သူတစ်ပါးတည်းပို့ပြီးတော့များရတယ်အဲအဲ့ဒါကြောင့်မို့နေတုန်းကလည်းဒေါသနဲ့သေဆုံးတော့လည်းပဲအဲ့ဒါမျိုးဒေါသနဲ့သေဆုံးသွားတဲ့ဆိုရင်အဲ့ဒီပုဂ္ဂိုလ်သေကြတယ်ပယ်ရောက်တယ်လေငရဲရောက်တတ်တယ်တဲ့အဲ့ဒါကြောင့်မို့လူသေးလို့ရှင်ရင်အဲနတ်ဖြစ်နိုင်တယ်လူသေးရင်ငရဲကြနိုင်တယ်လူသေးရင်အဲငရဲဟိုလူသေးရင်လူပြန်ဖြစ်တာရယ်ငရဲကြတာရယ်သုံးမျိုးရသွားကဲနောက်တစ်မျိုးကကြတော့လူသေးလို့ရှင်ရင်တစေတရေပြိတ္တာဖြစ်နိုင်တယ်တဲ့ဘာဖြစ်နိုင်တစေတရေပြိတ္တာအဲ့ဒီတစေတို့တရေတို့ပြိတ္တာတို့ကလည်းအဲဒီဘဝတွေကနေအဲ့ဒီဘဝတွေကိုရောက်တတ်တယ်တဲ့အဲ့ဒီပုဂ္ဂိုလ်မျိုးကြတော့ဘယ်လိုပုဂ္ဂိုလ်မျိုးကတစေတရေပြိတ္တာဖြစ်တယ်လဲလို့ပြောရင်သူကြတော့တန်ရောစင်အာကြီးသူများလောဘအာကြီးသူများပြောကြည့်ပါတန်ရောစင်အာကြီးသူများလောဘအာကြီးသူများအဲ့ဒီပုဂ္ဂိုလ်တွေကြတော့အဲခုနပြောသလိုပဲသေဆုံးသွားတာနဲ့နော်တစေတရေပြိတ္တာဘုံဌာနတွေကိုရောက်တတ်တယ်တဲ့အဲ့ဒါကြောင့်မို့ဒီဘဝနေကြတဲ့အခိုက်တန့်မှာတန်ရောစင်ရှိကြတာတော့မှန်ပေမဲ့အလွန်ကျွံတန်ရောစင်တွေမထားဖို့လိုတယ်ရုပ်ပစ္စည်းဘောမှာလည်းတန်ရောစင်တွေအကြီးအကျယ်မထားနဲ့တက်ရှိတက်မဲ့ဘောမှာဘယ်ဘောမှာပဲဖြစ်ဖြစ်အကြီးအကျယ်တန်ရောစင်တွေထားလွန်အကြီးအဲ့ဒီပုဂ္ဂိုလ်ကမကျွတ်မလွတ်တဲ့ပုဂ္ဂိုလ်တွေဖြစ်တတ်တယ်တဲ့အဲအဲ့ဒါကြောင့်၄မျိုးရသွားနောက်တစ်မျိုးကကြတော့လူသေးဆုံးသွားရင်တရိษ္ဆန်ဖြစ်နိုင်တယ်တဲ့တို့သူတော်စင်များအခုတရိษ္ဆန်လေးတွေဘဝကိုရောက်သွားကြတာဆိုတာလေအဲလူဘဝကနေအဲ့ဒီဘဝတွေကိုရောက်နိုင်တယ်တဲ့အဲ့ဒါကြတော့ဘယ်လိုပုဂ္ဂိုလ်မျိုးတွေတရိษ္ဆန်ဖြစ်တတ်တုံးဆိုတော့သူကြတော့မောဟအာကြီးသူများတဲ့ဘာအာကြီးတာမောဟအာကြီးသူများမောဟသမားကကြတော့တွေးဝေတာဆိုတော့ထိုင်နိုင်မိုင်းမိုင်းနဲ့အဲ့ဒါမျိုးဖြစ်ပြီးတော့အမားနဲ့အမှန်ကောင်းကောင်းကောင်းမရှင်းတာပေါ့အဲအဲ့ဒီပုံကိုမျိုးဆိုရင်လည်းပဲသေဆုံးသွားလို့ရှိရင်အဲ့ဒါတန်းပြီးတော့နော်တရိษ္ဆန်ဘုံဌာနကိုရောက်တတ်တယ်တဲ့
အဲ့ဒါဗုဒ္ဓဘာသာကလက်ခံထားတာဘယ်နှမျိုး၅မျိုးနော်လူသေးရင်နတ်ဖြစ်နိုင်တယ်လူသေးရင်လူပြန်ဖြစ်နိုင်တယ်လူသေးရင်ငရဲကြနိုင်တယ်လူသေးရင်အဲတဆေတရေပြိတ္တာဖြစ်နိုင်တယ်လူသေးရင်တရိษံဖြစ်နိုင်တယ်တဲ့အဲ့ဒီ၅မျိုးထဲမှာနော်ကောင်းတာက2မျိုးမကောင်းတာကဘယ်နှမျိုး3မျိုးတဲ့ကောင်းတာတွေကိုကြည့်လိုက်ရင်နတ်ဖြစ်သွားရင်တော့အကောင်းပဲလူပြန်ဖြစ်ရင်လည်းအကောင်းအဲမကောင်းတာကြတော့ခုနတုန်းကငရဲကြသွားတယ်လို့ပြိတ္တာဖြစ်သွားတယ်လို့တရိษံဖြစ်သွားတယ်ဆိုတာကြတော့မကောင်းတဲ့ပုံဌာဏဖြစ်သွားအဲ့ဒီမကောင်းတဲ့တွေမှလည်းပဲနည်းနည်းကောင်းသေးတာကနော်အဲတဆေတရေပြိတ္တာဖြစ်တဲ့လူကနည်းနည်းကောင်းတယ်နော်ငရဲကြသွားလို့ရှိရင် तू ကလူထောင်ကြတယ်လို့ပဲဗုဒ္ဓဘာသာကသတ်မှတ်ထားတာဆိုတော့ဘယ်နှစ်နည်းဆိုပြီးတော့အဲ့ဒီပုံစံမျိုးကြပြီးတော့မပြည့်မချင်းကတော့ပြန်မလွတ်တော့နော်ထောင်ကြတာကမှပိုက်ဆံလိုက်ပါလိုက်နဲ့နည်းနည်းသတ်တာချင်းသတ်တာဟိုကတော့ဘလို့မှကိုမရတော့တာနော်သတ်တမ်းပြည့်မှကိုနော်ပြန်ထွက်ရတော့တာအဲအဲ့လိုဆိုတော့သူ့ဘဝကလည်းပဲတော်တော်ကိုမလွယ်ဘူး။ကြောင့်မို့နိရယဆိုတာနိအယအယကနော်ချမ်းသာနိကမရှိတာ။အဲ့ဒီဌာနရောက်သွားရင်ချမ်းသာမရှိတော့ဘူးတဲ့။ဆင်းရဲပြီးရင်ဆင်းရဲရင်ဖြစ်သွားတာနော်။နောက်တရိษံဖြစ်သွားရင်လည်းကောင်းတဲ့ဘုံပြန်ရောက်ဖို့ရတော်တော်ခဲယဉ်ပါလေ။တရိษံတို့ရဲ့ဘဝကြတော့အကောင်းဆိုးသိပ်ပြီးတော့ကောင်းတဲ့မှာမသိတော့ဘူး။တဏီကုံကုံလဲဒါပဲနောက်နှစ်လဲဒါပဲနောက်ရက်လဲဒါဒီလိုနဲ့တင် तू อ่ะပြီးနေတာဖြစ်တဲ့အတွက်ကြောင့်အဲ့ဒီဌာနရောက်သွားရင်လဲကောင်းတဲ့ဘုံပြန်ရောက်ဖို့မလွယ်ဘူးတဲ့အဲဗုဒ္ဓဘာသာကတော့အဲ့ဒီမကောင်းတဲ့၃မျိုးထဲမှာနည်းနည်းလေးကောင်းတာကတော့တဆေတရေပြိတ္တာပဲတဲ့အဲ့ဒီတဆေတရေပြိတ္တာကကြတော့အခုလူကို6တယ်6တယ်ဆိုတာကြတော့တကယ်တမ်းကတော့အဲ့ဒီပြိတ္တာက6တယ်6တာကလည်းပဲကြောက်စီလို့လို့သူကလာပြီး6တာမဟုတ်ဘူးသူ့ကိုအမှတ်ရအောင်လို့လာပြီးသတိပေးတယ်နော်အဲ့ဒီပုံစံမျိုးဖြစ်ပြီးတော့ကိုထင်ရှားပြတာမျိုးသူကဖြောက်လို့လည်းရတယ်အဲဒီတိုင်းထင်ရှားပြခြင်းနဲ့ဆိုရင်လည်းပြလို့ရနိုင်တဲ့စွမ်းအားကမ္မစိတ်တိတကူသူတို့မှရှိကြတယ်အဲအဲ့ဒီပုံကိုယ်တွေကကြာဘာလို့ခုနောက်ကဆွေမျိုးနှိစက်တဲ့ပုံကိုယ်တွေနံရောက်ရောက်လာတာလဲလို့ပြောရင်ကုသိုလ်ကောင်းမှုလေးတွေလုပ်ပြီးတော့အမြတမ်းပေးဝေစေခြင်းလို့သူတို့ကရောက်ရောက်လာတာတဲ့အဲဖရလက်ထက်ကဗိမသာရာမင်းကြီးကြုံမှုတာရှိတယ်နော်ညာဘက်မှာဩကြဟစ်ကြတာအဲ့လိုမျိုးဩကြဟစ်ကြတော့သူကြောက်လန့်ပြီးတော့ဒါဘာမှန်းဖြစ်တာလဲဘာကြောင့်ဒီအတန်နေကြားနေတာအောင်ဆိုဖရသွားပြီးမနှက်ခင်းလင်းတော့ရှောက်တယ်တပည့်တော်အဲ့ဒီအတန်နေကြားတယ်ဖရလို့အေးတခြားမဟုတ်ဘူးတဲ့တင့်ရဲ့ဆွေမျိုးတွေမကြွတ်မလွတ်တဲ့ပုံကိုယ်တွေသင်ကကုသိုလ်ကောင်းမှုတော့လုပ်ပြီးတော့အမြတမ်းပေးဝေလေမရှိတဲ့အတွက်ကြောင့်မို့လာပြီးတော့အမြတမ်းပေးဝေပေးဝေဖို့ရလာပြီးတော့အဲတောင်းဆိုကြတာလို့အဲ့ဒီလိုပြောလို့ဖျားပင့်ပြီးတော့ကုသိုလ်ကောင်းမှုလုပ်ပြီးတော့အမြတမ်းပေးဝေလို့နောက်အတန်မကြရတော့ဘူးတဲ့အဲအဲ့ဒါမျိုးလေးတွေဖြစ်တာအဲ့ဒါကြောင့်မို့တို့သူတော်စင်များဘာသာရေးလေးတွေအဲတက်နိုင်သမျှလုပ်ပြီးတော့ကိုယ်ဘဝလေးကိုနေတတ်ဖို့လိုသလားမလိုဘူးလားအဲလိုတယ်ပေါ့နောက်ဗုဒ္ဓရဲ့စာပေတွေမှာသွားပြီးတော့ကြည့်ဘာလေးတွေလည်းပဲရှိသေးလဲလို့ပြောလို့ရှိရင်နော်ဟိုအံ့ဩစရာကောင်းတာလေးတွေနည်းနည်းရှိတယ်အံ့ဩစရာကောင်းတာလေးတွေမှာသူကအဲဝင်ဂီတဆိုတဲ့ပုံနာတစ်ယောက်ရှိတာအဲ့ဒီပုံနာကကြတော့ဘယ်လိုပညာမျိုးတက်နေလဲလို့ပြောတော့လူတွေသေဆုံးသွားလို့အယိုးကြံရင်အဲ့ဒီဥကောင်းယိုးကိုသူ့စီယူသွားပြီးတော့ဥကောင်းယိုးကိုခောက်ပြီးတော့နော်မေးတာနော်သင်ပစုလဲဘယ်ဌာနရောက်သွားတာလဲလို့အဲ့ဒါမျိုးခောက်ပြီးတော့မေးလိုက်လို့ရှိရင်အဲဘယ်ဘုံရောက်တာပါဆိုတော့သူကတန်းပြီးတော့ပြောနိုင်တယ်နော်အဲ့ဒါမျိုးပြောနိုင်တယ်ဆိုတော့ तू ကလည်းပဲဒီပညာတက်ထားတော့သူ့ကိုသူတော်တော်ကိုတာဟုတ်ပြီလို့ထင်းနေတာပေါ့နော်အဲ့ဒါမျိုးထင်းနေတဲ့ဟာကိုနောက်ပိုင်းဖះနဲ့တွေ့အောင်နော်စီစဉ်ပေးကြတယ်ဖះနဲ့တွေ့တဲ့အခါကျတော့ဖះကအေးအဲ့ဒီပညာမျိုးတက်လို့ရှင်ခေါ်ခဲ့နော်အဲငါစမ်းသက်ခိုင်းပြကြဟိုပြကြည့်မယ်ဆိုပြီးတော့ဖះကကြောင်းခေါ်လာပြီးတော့သူ့ကိုအယိုးတွေတန်းစီပြီးတော့ထားတယ်ပထမတယိုးခောက်ကြည့်တယ်ဘယ်သွားတာပါဆိုအမှန်ပဲပြောနိုင်တယ်နောက်တယိုးခောက်ကြည့်တယ်အမှန်ပြောနိုင်တယ်
เออนอกเดียวสุดนอกซ่งยูยาวเด็กข้าจะตู้ไม่พี่น้อยหนูพี่จ้ะตู้กูรอจันโอ้ไม่ดีว่าวูเบี้ยยาวตัวมันไม่ดีอยู่สุดบาลูไม่ดีแล้วสุดอะไรอายุจะรอยันน่ะบอกกูเยอายุไปเยอายุยันน่ะบอกกูเยอายุสุดยันน่ะบอกว่าหน้าบัวสีเดียละไม่สีรอเนาะเออเอรำอยู่เลยทีตัวตัวเสียมีอาบูได้สับเป็นมาสีจ้ะเออลูกสุดนั่นเลยทายามากาตู้ยกกูยอดเนี่ยจ้ะพับเชื่อไม่บอกกูเลย ที่สองแม่บอกเลยจีเร่ที่นั่นเลยมาขันนี่ละก็ไปเลยลูกพี่เบ้ชิงตีเมื่อสุดาดีละมาดีอยู่ดูเลยมาดีโกเลยมาดีจ้าเอร่าอุเลยพูดได้สับเบิกาโรจูบีโรตะคาร์เรพิโอปิอาทาราชีมาดีไหนเนี่ยเตียมยาอัตตาเปล่ามาเตียมเองจูมาดีไหนมูพิโอจีวาอัตตาเปล่ามาเตียมเองจูมาดีไหนมู กูอัตตมิวโซเมโนนิทานนิจายละงงเงเนเลติสุญญาเรจูเลเวตจีดีทีนิจายาราดิสีอาจารย์มูอัตตเปล่าดีเมสุราจูมาดีไหนมูนอกนั้นเป็นเนกาจารอปายโยกาพิเศษบีดีเมสุราจูมาดีไหนมูปายโยกาเนตียาเมจูมาดีไหนมูโยจีวาปายโยกาเนตียาเมสุราเลจูมาดีไหนมู เอราจามุอัตตะเปล่าดีเมจูมาดีไหนมูปายโยกาเนตดีเมจูมาดีไหนมูเกณฑ์นอกจากกูอะเบชิงตียาเมสุราจูมาดีไหนมูเชิงอดีจ้าวเนาะเบชิงตียาเมมันนับไปยันนี่ไปเบชิงสุราเอรำอยู่เลยเวจูบีรอตุยโกโยมาดีไหนมูนอกเบดินเยมาดีขานาโกมิวนายาเมสุราจูมาดีไหนมู เอ้เบ็ดยังไงมาดีขนาดกูมีว่าไหมสุราตัวตัวเราเสียมีจูดีเหรอมาดีคนนับยอดรู้นอกสงดมีว่าจะเบ้บงทานะสัตว์ตัวยามเมสุราตัวโยกโยมาดีไหนมูเอร่าจังจูมาดีไหนเนี่ยเดียงามอยู่ปนนามอยู่งามอยู่อัตตาเปล่าดีเมจูมาดีไหนมูปายโยกาเนี่ยดีเมจูมาดีไหนมู เป็นยังไงมั้งยูนายามะจูมาดีไหนมูเป็นบงทานายาวไหมจูมาดีไหนมูเอราจามูตุยโยกุโยเส้นเนี่ยเพี้ยนเนี่ยบุรุษละมันเลวละรู้เลยแต่ในนั้นมีลูกบัวมันนิจาร์เลยใครด่ากูบัวอัดด้วยเลยก้องซงเพี้ยเอาโลกายีด้วยเลยก้องซงเพี้ยเอากูมากายาอันยานาอาริสิ่งเดียวเนี่ยลูกเลวไหม กูกูรังเลยเป็นอะไรพิเศษอุตส่าห์เนี่ยต้องชาบีรอเพราะว่าฉันเอาหนี้ไหมโลกายีกูเลยแต่ในนั้นมีอ่ะปั้นบุ๋มเองกบาลโลกายีเงี้ยเงี้ยฉันยันเนี่ยพี่เอาเลยเว้ยสองสาวเมย์เอรำอยู่เนี่ยมิวสิคเดสเซนเดสเซก้ากองกองตัวบุรุษเลยบ่แต่เมื่อดูดูรู้เสียมีอ่ะเอรำอยู่คู่รถเต็มหูมิวสิคเดสเซนเดสเซก้าเอ๋เราจีทีเต็มกองไหนยาเราเพี้ยตัวขี้เย็นเอาไปยาวเนี่ยเด็กเรียนสูงเนี่ย ปูปูบีโร่กองด้วยยามาแต่เมื่อคืนยันเอาไปเนี่ยเราลุยกันมาดีเนี่ยทับลมเองไปเตะตัวบีโร่สับเรื่อยๆก็คงจะเมนเทไว้เนี่ยสิ่งเดียวก็จะรออุดันจะบีตัวลูกน้องกูแต่จะพิจารณากูแต่ยังพิจารณาบาลีรีบ้าต้องเจียงหลังจากกูกลีคูรารีน้องตัวเรากูพิจารณาบีโร่อันนี้จะเจ้าหน้าที่กูยีบยานี่จ้าละ ป้าตัวเด็กก็ลีลีเรียดด้วยตัวตนน่าจะยาวเองก็ลีลีเรียขนาดเรามาชินเลยสี่ใบนี่กูพิจารณาไปแล้วย้อนยาเรื่องลูกพี่เนาะเอ้าที่เจียงลาลาสุรอตัวตัวเรามีลูกสี่เด็กก็เอาดันจ้าลีลีลูกยาเด็กก็เลยเอาดันจ้าลีลีพิจารณาเอร่าจะมูเอ้บอกว่าขนาดยาจ้าเรียใครดันเด็กเรื่องอะไรดูเลเอเดกูเลเอเดเช่นใจเปียยามเอตุเรจีเรลูกน่าเลยต้องพบปอบีรอ กูบอกว่าเลี้ยงกูกางอันนี้บุเนาะกางอันนี้บีรอกูรู้เนาะนักกับบุกุรีก็กูดูกางมุลูกจ้าเรศุเรศไปมาจ้ารอแล้วบีรอกูดูลูกนับยี่ยาวตัวตัวมันดีรอกูลูกพี่ยังเชื่อเลยตัวมันดีรอกูไงเยี่ยจ้าตัวเองเลยมันดีรอกูแต่ได้สัมเชื่อเลยมันดีรอกูที่ไหนน่าลีกาอะไรแต่เกลือมีอันแต่สิ่งที่เอฟยี่ดับเชื่อเนาะ ที่บอกว่าลูกเด็กกูดูเขาหมู่ตัวก็ขาลิส่งนี่ละสิเอริส่งบีโร่ตารุคนในเมืองส่วนนั้นอริบอกว่าจะลบบีโร่ฉันอะไรปงทานากูยาวตัวเร่เอร่าปุระบาดากาอริได้สิละเจเนบาดากาโร่
ตัวเย่ยิ่งนานเนี่ยมาวิญญาณสิเลยลูกเดี๋ยวสูบีรอเอ้ยยูซาท่าละเจเนคริยานุอิสลามนู้จารอเนาะที่บอกว่าคริยานส่วนใหญ่ดีรอจัดเป็นกูสาวยาบีรอเอรีทาวราพยากรเตียสีเอ็มยักกูเอ้ยสาวยาตัวเล็กตัวสาวยาอย่างมากูคริสเตียนโบกเรียกะแต่ข้ามาไม่สีเนี่ยเจ้ากูสูรอตัวเล็กตัวสาวเอาไม่ตบบอรอป่าเลยอะไรจะมู ตัวเย่ยิ่งนานเนี่ยมาวิญญาณสิเลยลูกยูซาท่าลูกเอ็ดเดียงงูพี่ยาพี่จ่าเรศเอ็ดเด็กคำมีดังกาเวจาราดิโชชีเลยเนาะอาจจะมาใจจ่าเอ็ดบุรุษบ้านมาโรเอรียูซามาชิวเอรามีวิญญาณฮะเอรีนามานีรามาฮาวูเตี๋ยสูนานเนี่ยเดียร์เนี่ยคนงามอยู่มาท่านาตะคุกุโรเตี๋ยจะบอกยาวตัวละเอราจะมูดีเนี่ย ตัวตัวเราเสียมยาเลยเว้กูอยากจะดูเสียมเช็ดเด็กพากันแต่ส่งตัวเราเนี่ยพัฒนาไปแล้วตัวกูจะมีบีก้ามูลเลยแต่เกลือดาพี่ดาบุญยาวมาละเนาะที่กูตัวก้ามูกูว่ามีดันบีวีเราตัวยาไหนนะเอารำอยู่โมยเนาะมียาไหนมูปัจจุบันเราสักกูตัวเลือดตัวเราเดี๋ยวจะบอกยาเอารำจีบีเราเพราะว่าชาวเลนเนี่ยค่ะตัวบ้าก็มียาดันบีวีเราคู่กันนี่ส่งตารุขวารเลยเพราะว่าก็มาเดี๋ยวจะบุ เสียนตานี่เรามาก้องอ่อนนี่บีก้องอ่อนลูกท้าบุมันดูละเลวเลยเอรำอยู่เนี่ยกูอยากพ่อว่ากูจะเส้นเนี่ยจะเส้นยี่อ่อนยี่เดนนายเนี่ยตัวก้องยาพี่จะบาซีกงดีเกยี่สิบชายาอย่างเนี่ยยี่สิบคนเลยกันท้าบีรอไล่สู้จ้า อาชิมพยาเด็บจีโดเด็บจีโดมาดูดีกันกูละกาวกันอีอจูกูละกาวพยาเดียตั้งกาอาพิ้นตุ้มบ้ามอนสวายารนากูละกาวยองจีบากงดีพิเศษเว่เชื่อสวา ตระนั่งก็ต้องมาเนี่ยเด็กว่างาบาดอตีลาโรมีกูเจนต้องขันยูสาวดีจ้าบ้ากงอีอาเชียมยาพยาโทมาเดบ้าลงเกตโตเช้าเนี่ยขังอาบ่าวเดบ้าพยองตัวเกลือมีเพียดอ พากันยี่อาลูนันเนบังต้องนั่งฉันดาญาสีนัยยังยี่สิบตันเวสยารอตังอารออาเชียมยาบ่าวอามุมยาลาสวาดอสวังเขบเวโพเซียดาอภิญญาดูกูลูดันบ่าอี สักกะบ่ายอาเชียมยาพยาอีดูบิวยาเมียบงยาเจ้าเชียมยาเอจีเป็นแม่มีดีช่วยบีทูเจ้าลำมะกอบเฟยเจ้ายาบาลูทูทูบาวะเจนเลยยาเล ทุกข์บิดาเยี่ยมอับบามะกองหุดมียะมาดุยยาเวตบะเอซามิงกะลาโกยเวกาตาไรยาจิโตยันเนียคุบิวบิวดมียะมียะบากาโก มีบาเสียมีอุตหานิโกมาส่งเจ้าโกเจ้าหน้ากาอายันสายเวสิ่งที่มีลงจงปงตงจัดดิพิพิธมีอาวินิยารุยาจับบาซี เป็นอาวุธที่มีถุยดารุขอจิตอ
Alum jaja damya amya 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 yura muja bagola tadu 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 alum jaja damya amya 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 yura muja bagola tadu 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 alum jaja damya amya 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 yura muja bagola tadu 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 kayani yakupi.